ཨ་ལ་ལ་ལ། གུ་རུ་གི་ཞབས་རྗེས་དང་། ཨ་ལ་ལ། མཚོ་པདྨ་ག་མཚོ་ཤུ། འོ་དོ་བ་མཇལ་ལ་ལ། འོ་སུ་གྱོ་ལ་ལ། མཁའ་འགྲོ་མན་དཱ་ར་བ་ནི་བཙོན་ཁང་ག་འདབ་གནང་ས་ག་ས་ཆ་དང་ནི་ལ་འོ་སུ། མཚོ་པདྨ་དགའ་ལྡན་གུ་རུ་ག་སྒྲུབ་ཕུག་ཨ་ས་ག་ཅ་དང་ཞུ་ན་ལ། འོ་དོ་བ་མཇལ་ལ་ལ་འོ་མ་ད་མཐོང་ན། ཨ་ལགས་སོ། ཨོ་མ་ཤོ་ཐ་མཚོ་པདྨ་ག་ཐོ་ལ། བྲག་ཕུག་ག་ཐུང་ག་ཅིན་ཅ་ལ་གུ་རུ་རིན་པོ་ཆེ་དང་མཁའ་འགྲོ་ག་བྲག་ཕུག་གི་ལ་ནོ། ཐ། མཚོ་པདྨ་དགའ་ལྡན་གུ་རུ་ག་སྒྲུབ་ཕུག་ཨ་ས་ག་ཅ་དང་ཞུ་ན་ལ། ནང་ག་ཡང་འདི་ལ་གྱོ་ལ་ལ། མ་མ་ཟ། ལགས་སོ། ཨོ་རྒྱན་གུ་རུ་རིན་པོ་ཆེ་ལ། ད་ལ་མཚོ་པདྨ་ག་སྒྲུབ་ཕུག་ནང་ག་ནི་འདི་རེ་ལ། ལགས་སོ། ཡ་ད་ར་འདུག་མ་ལ། ད་ཡ་ག་ད་ནང་ག་ནི་འདི་ལེ་ག་ལ་ལ། གུ་རུ་ག་སྒྲུབ་ཕུག་ཨོ་མ། ཨ་ཡེ་ཅོ་ཅོ། ཨ་ས་ལ་ཁྱོད་ཆོས་གསུམ་ག་སྐུ་འདྲ། ཨ་ས་གི་ནང་ག་ནི་འདི་ལེ་ལ་ལ། ཨ་ཡེ། འོ་དོ་བ་མཇལ་ལ་ལ་འོ་མ་ད་མཐོང་ན། ད་ང་བཅས་ར་གུ་རུ་རིན་པོ་ཆེ་ཡ་ཡ་ཚུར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 ་ནང་ཡི་ཐམས་ཅད་ར། ད་གུ་རུ་རིན་པོ་ཆེ་གི་སྒྲུབ་ཕུག་ངོ་མ་དེ་ཨ་ནཱ་བཙུགས་མས། མཁའ་འགྲོ་མན་དཱ་ར་བ་དང་གུ་རུ་རིན་པོ་ཆེ་ཨ་ནཱ་བཞུགས་ཏེ་གི་སྦེ་ཞིནམ་ལས་ད་གུ་རུ་རིན་པོ་ཆེ་སྒྲུབ་པ་གནང་། ད་མཁའ་འགྲོ་མན་དཱ་ར་བ་གིས་ཕྱག་ཞུ། དེ་ལས་མཁའ་འགྲོ་མན་དཱ་ར་བ་གིས་ག་ཅི་ལོ་ད་གུ་རུ་རིན་པོ་ཆེ་མཁའ་འགྲོ་མན་དཱ་ར་བ་ལུ་ད་ནི་ཆོས་འདི་ཚུ་གནང་སྦེ་ཨ་ནཱ་ལུ་བཞུགས་བཞུགསཔ་འོང་ནི་མས། ཨ་ནཱ་ལུ་བཞུགསཔ་ད་ལུ་དེ་ལས་ཨ་ཅག་པདྨ་བཀའ་ཐང་གི་ནང་ན་ལུ་འབད་བ་ཅིན་མཚན་ངན་ཟེར་སླབ་མས་པ། མི་བཟོ་ལྟ་ག་ཅི་མེད་མི་ད་མི་ལས་ངན་པ་ཅིག་ཨིན་འོང་ནི་མས། བཟོ་ལྟ་ར་འབད་དེ་ག་ཅི་མེད་མི་ཅིག་སྨོ་ཤིག། ཨ་ནི་ཅིག་གིས་ད་ནོར་རྫིཔ་ཅིག་གིས་མཐོང་མཐོངམ་ཨིན་ཟེར་མས། ཏེ་ད་མན་དཱ་ར་བ་འདི་གཞན་རུང་རྒྱལ་པོ་འདི་ཚུ་གིས་ད་བཙུན་མོ་སྦེ་ཕར་བཏང་ནི་འབདཝ་ད་ལུ་མན་དཱ་ར་བ་གིས་ཉན་མ་བཏུབ་པས། མོ་ཆོས་སྒྲུབ་ནི་ཟེར། ཨ་ནི་སྦེ་སྡོད་ནི་ཟེར་ཏེ་ཨ་ནི་སྦེ་ནཱ་ཕར་ཚུར་ད་ཧ་ལམ་ང་བཅས་ར་བཟུམ་ཅིག་འབད་བ་ཅིན་སྒོམ་རྐྱབ་སྟེ་གི་སྦེ་ཨ་ནི་སྦེ་སྡོད་སྡོད་པའི་ལོ་རྒྱུས་ཨིན་འོང་ནི་མས། ཏེ་གུ་རུ་རིན་པོ་ཆེ་ནཱ་བཞུགསཔ་ད་ཁ་ཐུག་རྐྱབ། དེ་ལས་ཏེ་གུ་རུ་རིན་པོ་ཆེ་ལུ་བླ་མ་བརྩི་སྟེ་གི་སྦེ་ཕྱག་ཞུ་ཆོས་ཞུ། ཨ་ནི་འབདཝ་ད་ལུ་ཏེ་གུ་རུ་རིན་པོ་ཆེ་ཡར་བཞུགས། མན་དཱ་ར་བ་འདི་ནཱ་ཨ་ནི་སྦེ་འབད་ཞིནམ་ལས་ཆོས་ཞུ་སྟེ་གི་སྦེ་གུ་རུ་རིན་པོ་ཆེ་ཆོས་གནང་སྟེ་གི་ཨ་ནི་སྦེ་སྡོདཔ་ད་ལུ་བཞུགསཔ་ད་ལུ་ཨ་ནི་མི་ལས་ངན་པ་མཚན་ངན་འདི་གིས་མཐོང་མཐོངམ་ཨིན་པས། མཚན་ངན་འདི་གིས་མནོ་བསམ་ལུ་ག་ཅི་བཏངམ་སྨོ་ཟེར་བ་ཅིན་ང་བཅས་ར་བཟུམ་ཅིག་འབད་བ་ཅིན་ད་བུ་དང་བུམོ་ཅིག་གིས་ཨ་ནི་བཟུམ་མཚམས་ཅིག་གི་སྦེ་མནོ་བསམ་བཏང་སྟེ་གི་སྦེ་མན་དཱ་ར་བ་འདི་ཆོས་སྒྲུབ་ནི་ཟེར་གི་སླབ་སྟེ་གི་འབད་ཞིནམ་ལས་དེ་སྦེ་མེན་པར་ཏེ་ནཱ་སྒོམ་ཆེན་ལྕང་ལོ་ཅིག་དང་གཅིག་ཁར་ལུ་ཨ་ནི་སྦེ་སྡོད་ནུག་ཟེར། དགའ་སྤྲོ་སྟོན་ཏེ་སྡོད་ནུག་ཟེར། ཏེ་ཁོ་གིས་ཨ་ནི་བཟུམ་གྱི་སྣང་བ་ཅིག་ཤར་ཏེ་གི་འབད་ཞིནམ་ལས་ཏེ་ཁོ་ནཱ་ལས་མར་འགྱོ་ཞིནམ་ལས་ཏེ་མི་གཞན་འདི་ཚུ་ལུ་སླབ་སླབ་མས་མས། ག་གིས་ཡང་མ་མཐོང་བས། ཏེ་སྒྲུབ་ཕུག་འདི་ཨ་ནཱ་ལས་འབད་བ་ཅིན་སྟོངམ་ཡོད་ཟེར། ཏེ་ཨ་ནཱ་ལས་སྟོངམ་ཡོད། ཨ་ཡ་ལས་སྟོངམ་ཡོད། ཨ་ཡ་སི་མེནཊ་རྐྱབ་ནུག་གོ་ཤ་ཡ། ཨ་ཡ་ལས་མར་ཁོ་གིས་ཨ་ནི་སྦེ་ཁོ་ནོར་འཚོ་ཨ་ནི་སྦེ་སྡོདཔ་ད་ལུ་མཐོང་མཐོངམ་འོང་ནི་མས་པ། དེ་ལས་ཁོ་གིས་ཏེ་ད་ནི་འདི་ཨ་ཙི་ཅིག་ང་བཅས་ར་བཟུམ་ཅིག་འབད་བ་ཅིན་བྲེ་ཀིང་ནིའུསི་བཟུམ་ཅིག་སྦེ་ཧོཊ་ནིའུསི་སྦེ་མས་པ་ཏེ། ད་འདི་མན་དཱ་ར་བ་ཡར་ཆོས་སྒྲུབ་སྟེ་གི་སྦེ་ཨ་ནི་སྦེ་སྡོད་ནི་ཟེར་རུང་ཡབ་ལུ་དགོངས་པ་ཞུ་དཔོན་ལུ་དགོངས་པ་ཞུ་སྟེ་ཨ་ནི་སྦེ་སྡོད། ཨ་ནི་སྦེ་མེན་པར་འབད་ཞིནམ་ལས་ནཱ་སྒོམ་ཆེན་ཅིག་དང་གཅིག་ཨ་ནི་སྦེ་མཐོང་པའི་སྒང་ལས་ད་ཅིག་ཁོ་ཡང་སེམས་ཁ་ལུ་མ་ཤོང་པས་པ། ཏེ་ཁོ་གིས་ནཱ་ལས་མར་འགྱོ་འབད་ཞིནམ་ལས་མི་འདི་ཚུ་དང་ད་ཨ་ནི་ཚུ་ལུ་སླབ་ནུག། ད་རིས་འབད་ང་གིས་མཐོང་ཅི་ཨིན་ཟེར། ཏེ་ག་ཅི་མཐོང་ཅི་གོ་ཟེར་བ་ཅིན་མཐོང་ཅི་ཟེར་སླབ་ནུག་ཁོ་གིས། ཨ་ནི་མཐོང་ཅི་ཟེར་མ་སླབ་པས། ཏེ་ཁོ་ཡང་ཨ་ཙི་ཅིག་ཧོཊ་ནིའུསི་འབད་འབད་ནི་འདི་འགྱོ་འགྱོ་ས་ཅིག་ཕར་མ་སླབ་པས་པ་ཏེ་ཁོ་གིས། དེ་ལས་ཤུལ་མ་ཤུལ་མ་འབད་བའི་སྒང་ལས་ད་ག་དེ་སྦེ་སྨོ་ཟེར་བའི་སྒང་ལས་ད་ཨ་ནི་སྦེ་ཨིན་ཟེར། ང་བཅས་ཀྱི་སྲསམོ་ལྷ་ལྕམ་མན་དཱ་ར་བ་འདི་ཏེ་སྒོམ་ཆེན་ཅིག་དང་གཅིག་ཁར་ཨ་ནི་སྦེ་ཏེ་ཡར་སྤྲོ་བ་སྟོན་སྡོད་ནུག་ཟེར། ཨ་ནི་སྦེ་ཨིན་ཟེར། ད་ཨ་ནི་གི་འདི་ཚུ་ཡུལ་ཅིག་ཁ་ལས་བློན་པོ་དང་རྒྱལ་པོ་འདི་ཚུ་གིས་གསན་ཏེ་གི་སྦེ་ཡར་ཞུ། དེ་ལས་ཏེ་ལྟ་བར་འོང་པའི་སྒང་ལས་ཏེ་ཨ་ནི་སྦེ་ཨིནམ་ཤེས། ག་ར་ག་ཅི་ལོ་གནས་ཚུལ་ཚུ་ག་ར་ཧིང་སངས་ས་སྦེ་ཧ་གོ་ཞིནམ་དེ་ལས་མནྡ་ར་བ་མོ་ར་ཡང་ཁྱོད་དེ་སྦེ་སྡོད་ནི་མེད་ཟེར་རོ། རྒྱལ་པོ་གི་ནཱ་རྒྱལ་ཁབ་ཀྱི་ཁྲིམས་འདི་ལུ་ཏེ་ལྷ་ཡི་ག་ཅི་ལོ་རྒྱལ་པོ་གི་སྲས་དང་སྲསམོ་ཨིན་རུང་འབད་དེ་འབད་རུང་ཁྲིམས་འགལ་འབད་འབད་བ་ཅིན་ཏེ་མ་བཏུབ་པས་མས་པ་ཏེ། ད་ཨ་ནི་སྦེ་སྡོད་ནི་འདི་མ་བཏུབ་པས་འབད་བའི་སྒང་ལས་དེ་ལས་ཏེ་ཡབ་རྒྱལ་པོ་གིས་མོ་ཡང་བཙོན་ནང་བཙུགས་ནི་སྦེ། མོ་བཙོན་ནང་བཙུགས་ས་འདི་མར་ཁ་ཙ་ང་བཅས་ལམ་ཁ་ལུ་ཐོན་མན་དྲི་མན་དྲི་ཟེར་མི་ཅིག། མནྡ་ར་བ་ད་ལོ་12ཀྱི་བར་ན་བཙོན་ནང་བཙུགས་ནི་ཟེར་ཕར་ཧོ་ཀ་དོང་བརྐོ་སྟེ་གི་བར་ན་བཙུགས་བཞག་བཞགཔ་ཨིན། མནྡ་ར་བ། ད་གུ་རུ་རིན་པོ་ཆེ་འདི་ཏེ་ལགཔ་བསྡམས་རྐངམ་བསྡམས། ཏེ་ད་ནཱ་ག་ཅི་ལོ་ནཱ་མཚོ་པདྨ་གུ་ཨ་མི་ནང་ལུ་ཏེ་འདི་སྒང་ཨ་ནི་ཡོད་དོ་མས་པ། ད་ང་བཅས་ར་བཟུམ་ཅིག་འབད་བ་ཅིན་ག་ཅི་མེད་པར་སྦེ་ཡོད་དོ་མས་པ། ས་ཨ་ནི་སྦེ་ཧོ་ཀ་སྦེ་ཡོད་དོ་མས། ད་ཨ་ནི་ནང་ལུ་ཨ་ནཱ་གི་གཡུས་ཁ་གི་མི་འདི་ཚུ་གིས་ཤིང་དང་འདི་ཚུ་ག་ར་བསྡུ། དེ་ལས་ནི་མར་ཁུ་འདི་ཚུ་བསྡུ། མར་ཁུ་བླུག་བླུགཔ་ཨིན་ཟེར་མས། ཏེ་མར་ཁུ་བླུག། ད་ཨ་ནི་སྦེ་ཏེ་མར་ལས་གསོན་སྲེག་བཏང་བཏངམ་ཨིན་པས། གསོན་སྲེག་བཏངམ་ད་ལུ་ཨ་རྟག་འབད་བ་ཅིན་ཨ་དེ་སྦེ་ད་ཧབ་ཏ་གཅིག་ནང་གཅིག་ལུ་ཁོ་མེ་འདི་ཤི་བས་ཟེར། དུ་པ་འདི་ཆད་པས་ཟེར། ཏེ་འདི་ག་ལས་གཡུས་ཁ་གཡུས་ཚན་གྱི་འདི་ཚུ་ནཱ་འདི་གནམ་མེད་ས་མེད་ག་ཡང་མིན་འདུག་མས་པ། རི་སྟོང་བཟུམ་ཙམ་ཅིག་ཨིན་པས། ཏེ་གཡུས་ཚན་འདི་ཚུ་མར་ལས་མར་ཡོད་དོ་མས། ཏེ་མར་ལས་ལྟ་བའི་སྒང་ལས་དུ་པ་འདི་ཆད་པས་ཟེར་སླབ་མས་ལོ། ཏེ་ཧབ་ཏ་གཉིས་གསུམ་མ་ནེ་སྦེ་འགྱོ་སྟེ་འབད་རུང་དུ་པ་ཆད་ནི་མེད། ཟླཝ་གཅིག་དང་གཅིག་སྦེ་དུ་པ་ཆད་ནི་མེད། ཏེ་ཨ་ནི་སྦེ་ལྟ་བའི་སྒང་ལས་ནཱ་འོང་སྟེ་འབད་བའི་སྒང་ལས་དུ་པ་མེན་པར་འབད་ཞིནམ་ལས་ཏེ་ད་ནཱ་ལས་ཨ་ནི་མར་ཁུ་འདི་ཚུ་ག་ར་མཚོ་ལུ་འགྱུར། ཤིང་དང་བཟུམ་འདི་ཚུ་མེ་ཏོག་པདྨ་དང་ཨ་ནི་བཟུམ་ལུ་འགྱུར་འབད་ཞིནམ་ལས་དེ་ལས་ཏེ་ད་གུ་རུ་རིན་པོ་ཆེ་ཨ་ནི་སྦེ་མཇལ་མཇལཝ་ཨིན་ཟེར་མས་ནཱ། ད་ཨ་ནི་སྦེ་མཇལ་བའི་སྒང་ལས་ཏེ་རྒྱལ་པོ་ཟ་ཧོར་རྒྱལ་པོ་ཁོ་ར་གནམ་མེད་ས་མེད་ཀྱི་ག་ཅི་ལོ་སེམས་ལུ་འགྱོད་པ་སྐྱེས་ཏེ་གི་ཝའི་ད་ཁོ་གིས་ཨ་ནི་བཟུམ་ཨིནམ་མ་ཤེས་ཟེར། ཁོ་ར་མ་འདྲཝ་ཨིན་པས་ཟེར། སངས་རྒྱས་དངོས་སུ་ཨིན་པས་ཟེར། དེ་ལས་ཏེ་ད་གདན་འདྲེན་ཞུ་ནི་མར་ད་གཡུས་ཁ་ལུ་གདན་འདྲེན་ཞུཝ་མས་པ་ཏེ། གདན་འདྲེན་ཞུཝ་ད་ལུ་ཏེ་ཟ་ཧོར་རྒྱལ་པོ་གིས་ང་གིས་ཟ་ཧོར་རྒྱལ་པོའི་གི་བང་མཛོད་ཀྱི་ནང་ན་ལུ་ཟ་བེར་ཟེར་ཏེ་གི་སྦེ་ང་བཅས་འབད་བ་ཅིན་ད་ཨ་ནི་གུ་རུ་རིན་པོ་ཆེ་གི་ཕྱི་ཁ་ལས་སྦེ་བེར་ཨ་ནི་སྦེ་བཞེས་མི་འདི་ཚུ་ཨིན་མས། ཕོད་ཀོ་བཟུམ་ཅིག། ཨ་ནི་ན་བཟའ་འདི་ཚུ་ཡོད་ཟེར། འབག་ཤོག་ཟེར། དེ་ལས་དབུ་ཞྭ་ཡོད་ཟེར། དབུ་ཞྭ་འདི་ཚུ་འབག་ཤོག་ཟེར། ཨ་ནི་གསརཔ་སྦེ་ཕུལ་དགོ་ཟེར། དེ་ལས་ཤིང་རྟ་གུ་བཀལ་ཏེ་གི་སྦེ་སྨོ་ཤིག། ང་བཅས་རྟ་ག་རི་གུ་བཀལ་ཏེ་གི་སྦེ་ཞིནམ་ལས་ཏེ་གདན་འདྲེན་ཞུཝ་ད་ལུ་རྒྱལ་པོ་ད་ཁོ་གིས་གནམ་མེད་ས་མེད་ཀྱི་ལཱ་འཛོལ་སོ་ཡི་ཟེར། མ་བཏུབ་འབད་ད་ནུག་ཟེར། ཨ་ནི་གི་བཤགས་པ་བཟུམ་ཅིག་འབད་ཞིནམ་ལས་ཁྱོད་བློན་པོ་ལོ་ག་ཅི་ལོ་འབངས་མི་སེར་གཞན་གྱིས་འཐེན་མི་དགོ་ཟེར། ཤིང་རྟ་འདི་ཁོ་ར་གིས་ར་རྩ་སྒྲིག་སྟེ་འཐེན་ནི་ཟེར་ཏེ་གི་སྦེ་རྒྱལ་པོ་འདི་གིས་ད་ཁོ་གིས་སྦེ་འཐེན་ཏེ་གི་སྦེ་གུ་རུ་རིན་པོ་ཆེ་ཨ་ནི་སྦེ་གདན་འདྲེན་ཞུ་ཞུཝ་ཨིན་ཟེར་མས། ད་ཨ་ནི་ད་གུ་རུ་རིན་པོ་ཆེ་གིས་ཆོས་གནང་ཨ་ནི་སྦེ་བཞུགས་ས་གི་སྒྲུབ་ཕུག་འདི་ཨ་ནཱ་བརྩིཝ་མས། ད་ཨ་ནཱ་འབད་ནི་འདི་གིས་ཤུལ་མ་ད་གུ་རུ་རིན་པོ་ཆེ་སྐུ་འདྲ་ཅིག་ཨ་ནཱ་ལུ་ཨ་ནི་སྦེ་བཞེངས་བཞེངསཔ་ཨིན་པས། ཨ་ནི་འདི་ཤུལ་མ་བཞེངས་བཞེངསཔ་འོང་ནི་མས། སྐུ་འདི་ད་སྒྲུབ་ཕུག་ངོ་མ་འདི་ཨ་ནཱ་བརྩིཝ་མས། གུ་རུ་རིན་པོ་ཆེ་བཀའ་ཆོས་གནང་བཞུགས་ས་གི་སྒྲུབ་ཕུག་ངོ་མ་འདི་ཨ་ནཱ་ཨིན་མས། ཏེ་ད་ང་བཅས་ཏེ་ཧེ་མ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་བྱིན་གྱིས་བརླབས་བརླབས་ཀྱི་གནས་འདི་ཚུ་གིས་ང་བཅས་ར་ལུ་ཚུར་བྱིན་གྱིས་བརླབས་ཡི་ཟེར་མས། ཏེ་གནས་ཀྱིས་ཚུར་བྱིན་གྱིས་བརླབས་ཡི། སངས་རྒྱས་དང་བྱང་ཆུབ་སེམས་དཔའ་ད་ཁོང་ར་ནུས་པ་ཐོབ་མི་གི་ཨིནམ་འདྲཝ་ཅིག་འབད་བ་ཅིན་ཕར་ས་གཞི་འདི་ཚུ་ཕར་བྱིན་གྱིས་བརླབས་ཡི། ཁོང་གིས་འབད་ཞིནམ་ལས་ས་གཞི་བྱིན་གྱིས་བརླབས། ད་ཨ་ནི་སྦེ་ད་ག་གིས་མཇལ་ག་གིས་ཨ་ནི་ཚུ་གུ་རེག་འབདཝ་ད་ལུ་མཐོང་ཐོས་དྲན་རེག་ཟེར་སླབ། ཨ་ནི་བཟུམ་གྱི་ཏེ་ད་བྱིན་རླབས་ཡོད་ཟེར། ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ད་ཨ་ནི་ཚུ་གི་གནས་འདི་ཚུ་གིས་ང་བཅས་ར་ལུ་བྱིན་གྱིས་བརླབས། ཨ་ནི་གནས་འདི་ཚུ་ནང་ལུ་སྐོར་ར་རྐྱབ་དགོ། ཕྱག་ཕུལ་དགོ། མཆོད་པ་ཕུལ་དགོ། ཏེ་ད་ག་ཅི་ལོ་གཙོ་བོ་གཙོ་བོ་འདི་ར་དད་པ་གི་སྒོ་ལས་འབད་ཞིནམ་ལས་གུ་རུ་རིན་པོ་ཆེ་ཟེར་མི་འདི་ཏེ་ད་ང་བཅས་ར་གི་འདི་ཚུ་ལུ་ད་ཧེ་མ་སངས་རྒྱས་བྱོན་སྨོ་ཤིག། སངས་རྒྱས་ཀྱིས་ནཱ་ལམ་སྟོན་གནང་། འདི་གི་ཐོག་ཁ་ལུ་ཏེ་གུ་རུ་རིན་པོ་ཆེ་བྱོན་ཏེ་གི་སྦེ་ལྷག་པར་དུ་ང་བཅས་སྙིགས་མའི་གི་སེམས་ཅན་འདི་ཚུ་ལུ་ཏེ་ད་གནམ་མེད་ས་མེད་ཀྱི་ཐུགས་རྗེ་བཀའ་དྲིན་ལྷག་པར་དུ་ཆེ་བ་འདི་གུ་རུ་རིན་པོ་ཆེ་སྦེ་བརྩི་བས། དེའི་ནང་ན་ཉིད་ལས་བོད་ལོ་འབྲས་ལྗོངས་ལོ་ནེ་པཱལ་ལོ་ཏེ་ང་བཅས་ར་འབྲུག་ལོ་ཟེར་མི་ཚུ་ག་ར་ཧི་མ་ལ་ཡ་གི་རི་རྒྱུད་སླབ་འབད་དོ། ཧི་མ་ལ་ཡ་གི་རི་འདི་གི་རྒྱུད་པ། ཏེ་ནཱ་ཕར་ཚུར་འབད་དེ་འབད་རུང་ཧི་མ་ཅལ་པྲ་དེཤ་ཟེར་མི་འདི་ཧི་མ་ལ་ཡ་གི་རི་འདི་གི་ཨ་ནཱ་ལས་ཕར་ཡོད་ནི་འདི་གིས་ཧི་མ་ཅལ་པྲ་དེཤ་སླབ་མས། ཨ་ནི་ཚུ་ལུ་ད་གུ་རུ་རིན་པོ་ཆེ་གནམ་མེད་ས་མེད་བཀའ་དྲིན་ཆེན་པོ། ཨ་ནི་ཚུ་གི་ནང་ན་ལུ་སངས་རྒྱས་ཁོ་ར་དངོས་སུ་མ་བྱོན་པས། མ་བྱོན་པ་འབད་ཞིནམ་ལས་ཏེ་ད་འདུལ་མ་ཚུགས་པར་ལུས་མི་འདི་གུ་རུ་རིན་པོ་ཆེ་བྱོན། ཨ་ནི་ས་འདི་ཚུ་གནམ་མེད་ས་མེད་རྩུབ་དྲགས་ཨིན་མས་པ་ཏེ། འདི་ནང་ལུ་ད་འདྲེ་ལོ་ག་ཅི་ལོ་གུ་ཅི་ལོ་ཟེར་མི་ཚུ་གནམ་མེད་ས་མེད་འདུག། ཨ་ནི་ཚུ་ཕར་བཏུལ་ས་གཞི་བྱིན་གྱིས་བརླབས་སྦེ་ད་ང་བཅས་ར་ལུ་ད་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་གུ་རུ་རིན་པོ་ཆེ། ད་ང་བཅས་ར་སེམས་ཀྱི་དད་པ་བསྐྱེད་དེ་གུ་རུ་རིན་པོ་ཆེ་ད་དངོས་སུ་སྨོ་ཤིག་ཁོ་ར་གི་ཞལ་ལས་ར་ག་དེ་སྦེ་གསུངས་ནུག། དད་པ་ཅན་ལ་པད་འབྱུང་དགོས་ཉེན་ལས། དད་པ་མེདཔ་འདྲཝ་ཅིག་འབད་བ་ཅིན་ད་གུ་རུ་རིན་པོ་ཆེ་ཟངས་མདོག་དཔལ་རི་འགྱོ་ཡི་ལོ་ཟེར་ག་དེ་སྦེ་འབད་དེ་འབད་དེ་ར་ག་ཅི་ཡང་མིན་འདུག། ཏེ་དད་པ་ཡོདཔ་འདྲཝ་ཅིག་འབད་བ་ཅིན་གུ་རུ་རིན་པོ་ཆེ་ང་བཅས་ར་དང་གཅིག་ཁར་ར་ཡོད་ཟེར། ད་ འདི་ནང་ཉིད་ལས་ནང་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་གྱིས་བརླབས་བརླབས་ཀྱི་གནས་ཁྱད་པར་ཅན་སྦེ་ཏེ་དད་པ་རྩེ་གཅིག་ཏུ་བསྐྱེད་དེ་གི་སྦེ་ཚིག་བདུན་གསོལ་འདེབས་རེ་རེ་བསགས་འབད་ཞིནམ་ལས་ད་ང་བཅས་ར་ནཱ་ལས་མར་ཤར་ཐོན་གེ། རོགས་གཞན་མཇལ་མི་ཡོད་དོ་མེན་པ། དཔུང་ངོ་ཅན་ཡུལ་གྱི་ནུབ་བྱང་མཚམས། པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཁྱེད་ཀྱི་རྗེས་སུ་བདག་སྒྲུབ་ཀྱིས། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ད་ནཱ་ཞུ་ནི་མཁའ་འགྲོ་མན་དཱ་ར་བ་གི་སྒྲུབ་ཕུག་གི་ལཱ་ཨིན་ཞུ་ནི། མན་དཱ་ར་བ། མཁའ་འགྲོ་མན་དཱ་ར་བ་སྒྲུབ་ཕུག། ད་རུང་ནང་ཁ་གུ་རུ་གི་སྒྲུབ་ཕུག་དང་མཁའ་འགྲོ་གི་སྒྲུབ་ཕུག་རྗེ་ཆུམ་ཐན་གདོང་ལོག་སྟེ་མཇལ་ལ་ཕིས་ཀ། ཕ་གི་ལ་སྒྲུབ་ཕུག་ཡོད་ས། ད་ལ་ཨོ་མ་ག་ཐ་ག་ཡེ་མཐོང་ལང་ངོ་ཡེ་མཇལ་ལ་ལ་ད་ལ་སྒྲུབ་ཕུག་ག་ཡེ་མཇལ་བ་གམ་དང་། ད་ནང་ག་རྒྱ་ལ་ལ་སྒྲུབ་ཕུག་ཤུ། ཤོ་ཕྱི་མི་བར་སོ་ལ། སབ་ཁྲ། སབ་ཁྲ་ཐུ་ལ་ཨོ་མ་ཤི་ཏ་གུ་རུ་སྒྲུབ་ཕུག་ཆེན་མོ་ག། གུ་རུ་སྒྲུབ་སྡེ་ལྷ་ཁང་གུ་རུའི་གསང་ཕུག། ཊརཀ་ཨིན་ལ་གུ་རུ་གི་ཞབས་རྗེས་ཊརཀ། གུ་རུ་རིན་པོ་ཆེ་ག་གསང་བ་ག་སྒྲུབ་ཕུག་གསང་ཕུག། གུ་རུ་ག་གསང་ཕུག་གི་བ་ལ་ལ་ཐ་ག། ཐ་གི་གདོང་ད་ནན་འདི་ལས་ཁེ་ན་མ་འདྲཝ་རང་མཇལ་བའི་ལ་ལ། ཇོ་གུ་རུ་རིན་པོ་ཆེ་ག་གསང་མི་འབྱུང་འབྱུང་ནུ་འབྱུང་ནུ་མ་འདྲ་མ་འདྲ། ང་ན་ད་ལོ་ཟ། གུ་རུ་རིན་པོ་ཆེ་ང་འགྲོ་གུ་ན་ན། འོ་ད་བ་ལ་ས་ཆ་ཅེ་བི་བ་རླུང་དར་དར་ཆུ་གི་ཕུང་ཆུ་མ་ལ་ས་གོ་བག་ས་གོ་བག་ཚེ། ཨ་ནཱ་ལུ་ཨ་ནཱ་ལུ་ཕ་ཨིན་པས། རི་ཆུ་སྒྲུབ་སྡེ་ལྷ་ཁང་ལོ་ཨ་ནི། སྒྲུབ་སྡེ་ལྷ་ཁང་འདི་ཨ་ནཱ་ཨིན་པས་ར་ཨ་ནི་ཨིན་གྱི། ཤོ་ཤོ་ཇོ་ཏ་ཤོ་ཤོ། ད་ཡི་ག་དོན་གྱི་ལ་ལ་གུ་རུ་ཤོ། གུ་རུ་རིན་པོ་ཆེ་གི་ཞབས་རྗེས། ད་ལ་ལ་གུ་རུ་གི་ཞབས་རྗེས། ཨ་ནཱ་ཇི་མེ་བོ་ཏེ། ད་ལ་ལ་གུ་རུ་གི་ཞབས་རྗེས་དང་། ད་ག་དབུ་ཞྭ་ག་དབུ་རྗེས་ཅན་གསུང་ང་། ཨ་ནཱ་ག་ཤ། ཨོ་ས་སྐྱ་དགོན་པ། ཨ་ཆ་ཨ་ཆ། ནང་ཁ་ཆ་གི་ནང་ཁ་རོགས་ཀྱི་ཆོག་གི་ལ། ག་བ་དེ་རེད་ལ་ཨ་ནི་ལ། ག་བ་དེ་རེད་ཕ་ཕ་ཇོ་དེ་རེད་ལ། ལགས་སོ། ས་ལ་མཚོ་པདྨ་གི་གུ་རུ་གི་སྐུ་འདྲ། ས་ཡི་ག་ཏ་ན་ནི་ལམ། ས་ལ། འོ་ད་ཇི་ལ་ལ། ད་བའི་ལྕགས་པ། ཐ་ཐ་ལ་གི་བ་ལ་ལ་ཀ་ཐུང་གི་གོང་མེ་ག། ཨ་ནི་སེང་ཁྲི་དེ་ནཱ་གི་སྦོམ་བཟུམ་མཚམས་ཅིག་འདུག་མི་ཝའི། ས་ལ། གུ་རུ་ག་ཐ་ག་མཚོ་པདྨ་ག་གུ་རུ་ག་སྐུ་འདྲ། འོ་ད་ཇི་ལ་ལ་ཐ་ག་རྒྱབ་ཀ་ཡ་ནི། ནི་སྐོར་ར་ཕི་ལ་ཤོ་ཨིན་ལ་ལ། ས་ལ་གདོང་ཐན་མཚོ། མཚོ་ཤོ་སི་ཡོད་ལ་ལ་མཚོ་ག། གུ་རུ་ག་མཚོ་ཤོ་ད་ཇི་ལ་ལ་ཐ་ག་ཁྲོམ། ས་ལ་གུ་རུ་ག་སྐུ་འདྲ་ཤོ། ད་ལགས། མཚོ་པདྨ་ག་ཚོགས་ཞུ། ཨ་ཏོ་པ་མཇལ་ལགས། ཨ་ད་ལགས། གུ་རུ་ག་ལྷ་ཁང་འོག་ག་འོག་ཐོག་ག་ཨ་ཏོ་པ་མཇལ་ལགས། འོ་ཟུག་ཡོད་ལགས། མཁའ་འགྲོ་མནྡ་ར་བ་ནི་བཙོན་ཁང་ག་བརྡབ་གནང་ས་ག་ས་ཆ་དང་ནི་ལགས་འོ་ཟུག་རོགས་ཏེ་ལགས་ལགས་ཧིན་དུ་བ་གི་ཨིན་ན་ནི་བདག་འཛིན་གནང་སྟེ་རོགས་ཏེ་བཞེངས་ཐོག་ལགས། མཁའ་འགྲོ་མནྡ་ར་བ་ག་འོ་དོ་མཇལ་ལགས་ལགས། ཨ་ཧོ་རྒྱུ་ལེན་བ་མཁའ་འགྲོ་ཨ་ཐ་ལ། ཨ་ཐ་ལ་མཁའ་འགྲོ་ཨོ་ཡ་ཅེ་ལ། ཨ་ཡ་བསྟན་པ་ག་སྐུ་པར་བུ་ཐ་ཐོང་།